अब कभी नहीं छूटेंगे आपके फेवरेट टीवी शोज Z5 के साथ बिल्कुल फ्री। हे इलो मोनू बाबा, इलो पुलिस चाकरी का लोगे तो बोले दादा टॉमी मुटे कुछ Hey, Baba! No, hey, no! Mathu, tomar ekhi basta. Madhu, tu? Madhu, tomar ei obostha re. Ei rokto. आउ देख ए जालरे बड़ बड़ माछ पड़छन टेकिल टेकिल से पटे किय देखिल ये किए बा ना परिस्थिति भलो न ए बा के श्रुति तू श्रुति हले भिकारुणी हेछु कोन आलो तोर कौन ये दुखिनी गोबर गोटे बेस कही तोर श्रुति ये कौन है भाविली चोर मान को मु धरी समस्ते मते प्रशंसा करिवे भगवान ए थोर भी टिके प्रशंसा पाइबा पई चांस देलनी अरे ए स्वयं भेंडा दीटा किए रहली कि रे रो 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 ए माछटा किए मु देखे माग्र मिस करोजगार कर देख तक ये तो कौन बेगे टोपी भाया पिंधि तारी डिपार्टमेंट रुलिस ये को पुलिस ए रॉय ये को चुगु चुगु होची हां बुलु ची पुआ चक्की खेलो ए ये बे तू आ चक्की खेलो खेलुची देखिया भाई खोलु ना अरे हे हिलो हिलो दे बा एटा बंधु कोने की जाईतला पिला को ट्यूशन करी भालो मोर खाली जानवा दरकार ये सब सुआ कौन पे कहीं चलती सो मधु तू कौन प्लान करके आसलु ना कौन आम समस्त को मार डर तो मो देह तो थरुची कौन है किए किसी कौन कौन पे कि तो कह अच्छा तमें यू के ड्रेस दे चो ना ओरे मनु ये तो एमती बेस हबार मुझे देखी नी ये झील कौन करू निजे तो डरुची डरुची जग्गा भाई तू ये केमी प्रॉब्लम रे पके देलु मते मुझे कौन कह समस्ते बहुत गाली सुनिबे बहुत असुविधा हो माँ तो ये बहुत कथा कह कि शुणबे मधु जेजेमा देख से अवस्था देख जो काम तमें माने जाइथिलो से काम सफल हल तो मान माँ तमें भी समस्त सहित सामिल अच आउ कौन भल तमें
ସ୍ୱର୍ଣ୍ଣଲତା ଭରଦ୍ୱାଜର ନାଁ ରଖିକିରି ଆସିଛ ନା? ଆଜ୍ଞା ଜେଜେମା। ବାଦଲକୁ ପୁଲିସ ଆରେଷ୍ଟ କରିଛି। ଆମେ ବାଦଲ ବିରୁଦ୍ଧରେ ଅନେକ ପ୍ରମାଣ ପୁଲିସକୁ ଦେଇସାରିଛୁ। ଆମେ ଭରଦ୍ୱାଜ ପରିବାର ଶତ୍ରୁ ଆଉ ସମାଜର ଶତ୍ରୁକୁ ଧରେଇଦେବା ପାଇଁ ଯେଉଁ ମିଶନ କରିଥିଲୁ ସେଇ ମିଶନରେ ସଫଳ ହୋଇଛୁ। ଆଉ ଏସବୁ କେବଳ ଆପଣଙ୍କ ପାଇଁ ସମ୍ଭବ ହୋଇପାରିଛି ଜେଜେମା। ଆଚ୍ଛା ତମମାନେ କେହି ବୁଝିପାରୁଛ ନା ବୁଝିପାରୁନ? ବା ବାଦଲ ଗ୍ୟାଙ୍ଗ ସେମାନେ। ଆରେ ଏଇ ଶ୍ରେୟସ, ତୁ କ'ଣ ଏମିତି ଗୁଣ୍ଡା ଭଳିଆ ଦେଖାହଉଛୁ? ଆଉ ତୁ ଶ୍ରୁତି, ହ୍ୟାଲୋ, ଏଇ ତମମାନେ ସବୁ ଏଇଆ କରିବାକୁ ଯାଇଥିଲ ଏଇ ଭିକାରୁଣୀ ବେଶରେ? ଛି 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 ଛି, ତୋ ଟିକେ ଲାଜ ଲାଗୁନି? ହୟ ମନୁ ବାବା, ତମେ ପୋଲିସ ଜାମା ପ୍ୟାଣ୍ଟ ପିନ୍ଧି ଯାଇଥିଲ ବାଦଲ ଗ୍ୟାଙ୍ଗକୁ ଧରିବା ପାଇଁ, ଚିନ୍ତା କରିପାରୁଛ ତ କ'ଣ ହେଇଥାନ୍ତା? ହଁ ଓହୋ ସୁଲେଖା, ତୁ କାହିଁକି ଏମିତି କହୁଛୁ? ଆରେ ଭଲରେ ଭଲରେ ସମସ୍ତେ ଘରକୁ ଫେରି ଆସିଲେ, ସେଇଟା ହେଉଛି ବଡ଼ କଥା। ବାବା, ଏବେ ବି ମୋର ଗୋଟେ କଥା ବିଶ୍ୱାସ ହୁଏ, ସେମାନଙ୍କୁ ପଚାର ସେମାନେ ଆଉ କ'ଣ କ'ଣ ସବୁ କରିକି ଆସିଛନ୍ତି। ଏମାନଙ୍କୁ ନେଇ ଆମର ଆଗକୁ ଭବିଷ୍ୟତ ସବୁ କ'ଣ କ'ଣ ହବ ସେ କଥା ଭଗବାନ ହିଁ ଜାଣନ୍ତି। ମଧୁ, ମୁଁ ତୁମକୁ ବାରମ୍ବାର କହିଛି ବାଦଲ ଭଳି ଗୁଣ୍ଡା ସାଙ୍ଗରେ ତମେ ଶତ୍ରୁତା କରିବନି ବୋଲି, ହେଲେ ତମେ କେଉଁଠି ମୋ କଥା ଶୁଣୁଛ? ବାବା, ଦାଦା, ଶ୍ରେୟସ, ଶ୍ରୁତି, ତମେ ବି ମଧୁଙ୍କ ସହିତ ସାମିଲ ହେଇଗଲ। ଏମିତି ସବୁ ବେକାର କାମ କରିବା ପାଇଁ ବାହାରି ପଡ଼ିଲ। ଆମେ ଯଦି ଏ କାମ କରିନଥାନ୍ତୁ ତାହେଲେ ସେ ଗୁଣ୍ଡା ବାଦଲ କେମିତି ଧରା ପଡ଼ିଥାନ୍ତା? ସିଏ ଆମ ଘରକୁ ଆସି ଜେଜେମାଙ୍କ ଗୋଡ଼ ତଳେ ବମ୍ ପକେଇଦେଲା, ତାହେଲେ ଆମେ ସମସ୍ତେ ତାକୁ କେମିତି ଛାଡ଼ି ଦେଇଥାନ୍ତୁ? ହଁ, ଆଉ ଆମେ ଏସବୁ କଥାକୁ ସହଜରେ ଆକ୍ସେପ୍ଟ କରିପାରିଲୁନି। ଶ୍ରୁତି ଆଉ ଶ୍ରେୟସ ବହୁତ ରିସ୍କ ଉଠେଇଛନ୍ତି। ସତରେ ଶ୍ରେୟସ ଗୁଣ୍ଡା ହେଇକି ସେମାନଙ୍କ ଆଡ୍ଡାକୁ ଗଲା ଆଉ ନାଟକ କଲା। ଆଉ ଶ୍ରୁତି ଭିକାରୁଣୀ ସାଜି ସେମାନଙ୍କର ସବୁ ଇନଫର୍ମେସନ ଆମକୁ ଦେଲା ଗୋଟେ ଗୁପ୍ତଚର ହେଇକି। ଆଉ ମଧୁର, ମଧୁର ତ ତୁଳନା ନାହିଁ, ସିଏ ନକଲି ରକ୍ତ ଲଗେଇ ଡେଡ୍ ବଡି ଭଳିଆ ଅଭିନୟ କରି ଅଖା ଭିତରେ ଶୋଇ ରହିଲା। ଆଉ ସେମାନଙ୍କର ସବୁ କାରନାମାର ରେକର୍ଡିଂ କଲା, ତାପରେ ସିଏ ଆମକୁ ସେ ଇନଫର୍ମେସନ ପଠାଇଲା, ଆମେ ତାପରେ ପୋଲିସକୁ ଧରିକି ସେଠି ପହଞ୍ଚିଗଲୁ। ଅବଶ୍ୟ ମୁଁ ଆଉ ଦେବା ଆମେ ଟିକେ ଟିକେ ପୋଲିସ ଅଫିସର ଭଳିଆ ଅଭିନୟ କଲୁ ନାଇଁ? କିନ୍ତୁ ଯାହା କୁହ, ଫାଇନାଲି ମୁଁ ବହୁତ ଖୁସି। ଆଉ ସବୁ କାମର ଶ୍ରେୟ ମଧୁକୁ ଯାଉଛି, ମଧୁ ପାଇଁ ଏସବୁ ସମ୍ଭବ ହେଇଛି। Z5 पर पूरे एपिसोड्स देखें बिल्कुल फ्री, अभी ऐप डाउनलोड करें।